ሰላመትና ትከበቶ ትረአይም ወአቅሩብ እንደገኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ አትሌኮ አክባር ቀደም እግልኩም። ወክማ ልሙድ ህዬ ሰልፍ ለዐባይ ርእሱም። ዲብ አቅሊም ምግብ አስመራ ክልኦት መዋጥን ኮሮና ክም ረክበዮም ተአከደ። እት አቅሊም ጋሽ ባርካ ዶር ስካን ዲብ ፈዓልየት በራምጃት ዐማር ተሀደገ። እት አፋምቦ ልትሸቄ ለሀለ ከዛን ንኡሽ ካፊ ማይ ጻብጥ ክም ሀላ ተአመረ። ወዚር ኻርጅየት ቻይና ምስል ናይ ጣሊባን ተንጅሆ ክም ሀድገ ትሸርሐ። እብ ሰበብ ህጁም ሳይበር ዲብ ትጃረት ብትሮል ኢራን መሻክል ክም ጀረ ኢራን አከደት። ዳዕሽ ዮም ዲብ ዕራቅ እበ ወደዩ ህጁም ዝያድ 11 ሰብ ደሐን ትቀተለው። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ዮም ዲብ መራክዝ ክልኩል አቅሊም ምግብ እበ ገብአ ናይ ላቦራቶሪ ፍሑስ ክልኦት መዋጥን ምን አስመረ እብ ኮሮና ቫይረስ ክም ሐመው ተአከደ። እሊ ክእነ እንደ ሀላ፣ ኮሮና ቫይረስ እንደ ጸንሐ ዲቦም፣ ዲብ እስብዳልያት አቅሊም ምግብ መርዓየት ሕክምና ትገብእ እግሎም ለጸንሐት ክልኦት መዋጥን እንደ ሐየው ትሳርሐው። እብ አሳስ እሊ፣ እብ ዓመት ዕልብ ለእብ ኮሮና ቫይረስ ለሐመው መዋጢን አስክ እለ ዮመተ 6800 ባጽሕ ሀላ። 6719 ምን እሎም እንደ ሐየው ለትሳርሐው፣ 45 እብ ሞት ለትፈንተው፣ 36 ህዬ ልሳዕ ዲብ እስብዳልያት መርዓየት ትገብእ እግሎም ለህሌት ቶም። ውዛረት ዓፍየት፣ 27 ኦክቶበር ሰነት 2021። እት አቅሊም ጋሽ ባርካ ዶር መጅተማዕ ዲብ ፈዓልየት በራምጃት ዐማር ተሀደገ። እሊ ለከስስ ተቅሪር ተፋሲሉ ምን መንሱር ዑስማን። እት አቅሊም ጋሽ ባርካ፣ ፈዓልየት በራምጅ ዐማር እግል በርክት፣ ጅህድ ሕበር ናይ ኩለን መአሰሳት ሕኩመት፣ ጀብሃት ወመሓብር እግል ልደቀብ፣ ሓክም አቅሊም ጋሽ ባርካ አትፋቀዳ። ሰፊር መሕሙድ ዐሊ ሕሩይ ዲብ ባርንቶ፣ ስነይ ወመቀርካ ምስል ወካይል ሸዐብ፣ ሸቃለ ሕኩመት፣ ጀብሃት ወመሓብር እት ለወደዩ ህድግ፣ መዓወነት ሽቅል እብ አተረዶት ወመቅደረት ከርስ እብ አደቀቦት ለልሰርገል በራምጅ ዐማር ፍገሪት ሰኒ ሰበት ቡ፣ አሀምየት ዐባይ እግል ትትሀየብ ቡ ክም ወጅብ አብርሃ። ዲብለ አቅሊም ልሸቀው ለጸንሐ ወራታት ዐማር ወከደማት፣ እብ መሻረከት ውቅል ናይ መጅተማዕ ዲብ ልሰርገሎ ክም ጸንሐው ለሸርሐ ሰፊር መሕሙድ፣ ዲብለ መጽእመ ምስል ለሀለ መጋብሀት ወአብካት ለልትመጣወር መሻረከት ሸዐብ ወሸቃለ አከዶት አሀምየት ዛይደት ክም ለአትሐዝዮ አትፋቀደ። መጥመጦርለ ልሰርገል በራምጅ ዐማር፣ ዋጅብ መትነፈዖት ወገበይ ጽብጠት መአሰሳት ከደማት እጅትማዕየትመ፣ አሀምየት ውቅል እግል ትትሀየቡ፣ መሻረከት ዲብ ዐግሎ ተዕሊም እግል ልዕበ ህዬ፣ እብ ለትደቀባ እግል ልትሸቀ ዲቡ ትላካ። ዲብ ደንጎባ መሻረከት መዳሊቶም እግል ለአተርዶ፣ በራምጃት ዐማር እንደ ተአከደ፣ እሊ ለመስል እጅትማዓት እግል ለአተላሌ ትፋነው። ዲብ አፋምቦ ልትሸቄ ለሀላ ከዛን ንኡሽ እንዴ ኢተምም ካፊ ማይ ሰበት ጸብጣ፣ ማይ ድዋራቶም እንደ አድመና መንበረቶም ለአሰኔ ክምሰል ሀላ ስካን ሐበረው። ህቶም እግል ኤሪና እተ ለሀበዋ ሐብሬ፣ ኢሀለዮት ደማነት ዔማት ማይ እት መንበረቶም መሻክል ወደ ክም ጸንሐ ሐቆ ለሐበረው፣ ለከዛን ክምሰል ሸቃ ላኪን እግል አዳም ወንዋይ ለገብእ ማይ ክምሰል ረሀ ሸርሐው። ኤሪና ለትሰአለቶም ሃይበት ረአይ፣ መሽሩዕ ማይ ሕፍዘቱ ሰበት ከብድ ዲብ መትነፈዖቱ መሓፈዘት ክምሰል ወዱ ሸርሐው። ዝያድ 90 ምእታይት ናይለ ሸቅል ታምም ለሀለ ከዛን ንኡሽ አፋምቦ፣ 150,000 ምትር ሙከዓብ ክምሰል ጸብጥ፣ ምን ፈርዕ ብናእ ዐማር እዳረት አቅሊም ግብለት በሐር ቀያሕ ለትረከበት ሐብሬ ትወዴሕ። ስካን አርበዕ ደገጊት እዳራት ደዋይሕ ድዋራት ዝባን ደብሪ ወዐዲ ሕስአ ሙዴርየት ዐረዛ፣ ዲብ ሒን ከረም ዲብ መዋሰላት መሻክል ትከልቅ ለጸንሐት ሐድ 20 ኪሎ ሜትር ጽርግያ መዋሰላት አስነው። ዲብላ ምን ዐድ ሰምሃሮ አስክ ዝባን ደብሪ ለገብአ ፊራሮ ሐድ 1000 ነሐር አዳም ክም ሻረከ ለሐበረ ሙዲር እዳረት ደዋይሕ ዝባን ደብሪ አሰይድ አብርሃሌ ሐጎስ፣ ሸዐብ ወደረሳ ምግባይት ደረጀት ዐዲ ሕስአ ለአርአው መሰባል ሐመዳ። ሰለስ እዳራት ደዋይሕ እንደ በትከት ለተሐልፍ ጽርግያ ዐረዛ ዝባን ደብሪ፣ ሰነት ካብ ወሓይዝ ዲብ ከርብ ዲብ እቅትሳድ እጅትማዒ መሻክል ትከልቅ ክምሰል ጸንሐት ለሐበረው መሻርከት፣ ሐል አሳሲ እግል ልርከብ ምኖም ለልጠለብ እግል ለአትምሞ ዱሉያም ክምሰልቶም ዲበ መናሰበት አከደው። እግል 16 ደገጊት ከደማት ለተህይብ ጽርግያ ረድምየት ዐረዛ ዝባን ደብሪ ምን ሽብህ መዲነት ዐረዛ እንክር ቅብለት 32 ኪሎ ሜትር እንደ ሬመት ትትረከብ። እት ምዴርየት ግንዳዕ እዳረት ደዋይሕ መሓባር ለህሌት መርከዝ ዓፍየት ፈዛዐት መጅተማዕ ዲብ ሸነኮት ዴራይ ለመድ ለለአትናይት ሸቅል ትወዴ ክምሰል ህሌት ተአመረ። መስኡል ለመርከዝ ሴድያይ ነርስ ብርሃነ ሀይለ እግል ኤሪና እተ ለሀበየ ሐብሬ፣ ከደማት ዓፍየት ለረክቦ ስካን ለደዋይሕ ፈድል ፈዛዐት በዝሖ ክም ሀለው እብ ፍንቱይ ዐመሲ ወድያሁ ለህለያ መታብዐት ህዬ ለልትሐመድ ክምሰልቱ ሸርሐ። ወአሳስ ሐብሬ ሴድያይ ነርስ ብርሃነ፣ ምስል ለሐልፈት ሰነት ዲብ ልትመጣወር፣ ከደማት መርዐየት እም ወጅና እብ 40 ምእታይት፣ መታብዐት ቀደም ወሐቆ ወሊድ እብ 30 ምእታይት፣ ዲብላ መርከዝ መታብዐት ሕክምና ለወዱ ሐማይም ህዬ ዲብ 60 ምእታይት ክምሰል ትወቀለ እሙር ሀላ። ፈድል ለብ ስካን እት ክል ሳምን ለገብእ ነዳፈት ቀነብያት፣ ዛሂረት ለለዐዴ ሕማማት እብ ዓመት፣ መላርየት ህዬ እብ ፍንቱይ ሐን መራቀበት ክምሰል አቴትመ አፍሀመ። ከደማት ውላደት፣ መታብዐት ቀደም ወሐቆ ወሊድ፣ መታብዐት አግሩዝ፣ እብ ምራድ ኖስ ለገብእ ምክር ወነሳሐት፣ ክምሰሉመ ፌርመሸት ለትከምክም መርከዝ ዓፍየት መሓባር፣ ምን እዳራት ደዋይሕ ግልዕ፣ ትረዲሺ፣ ዐድ መዓልም ወዐዲ ረሶ ለመጽኦ ከደማታ ተህይብ። እት አቅሊም ምግብ ሙዴርያት በሪክ ወጋላ ነፍሒ ምህነት ለደርሰው 146 አንሳት ለልትረከባ ዲቦም 183 ሸባብ እት ዮም 21 ወ22 ኦክቶበር ደሐረው። ለምን ክልኤ እስክ ስዕ ወርሕ ለነስአ እብ ፍዕል ወነዘር ለተላ ተእሂል ተወቦት ደወርህ ወንህብ፣ ጀላል ጭገር፣ እዳረት ወማርሒት፣ ክምሰልሁመ ድራማ ወስስዒት ክም ከምክም መስኡል መሕበር ወጠን ሸባባት ወደረሰ አርትርያ አቅሊም ምግብ አሰይድ ሳምሶም ክፍሌ ሐበረ። ሙዲር ሙዴርየት በሪክ አሰይድ ተስፉ ተስፋጼን ወመስኡል ጀብሀት ሸዕብየት እግል ዲሞቅራጥየት ወዐዳለት እት ሙዴርየት ጋላ ነፍሒ አሰይድ ብርሃነ ትኩእ እብ ጀሀቶም፣ መሕበር ወጠን ሸባባት ወደረሰ አርትርያ ወዲ ለሀላ ጅህድ ሐቆለ ሐመደው፣ ለደረሳ እባ ረክበው አብካት እት አርወሐቶም ወድዋሮም ተቅይር እግል ለአምጽኦ መስኢት ክምሰል ገብእ ዲቦም ሸርሐው። ለተእሂል ለነስአው እብ ጀሀቶም ለረክበዋ ምህነት ምስዳር ገጽ ቀደም ሰበት ታ ደረጀቶም እግል ለአትሓይሶ ክምሰል ልጅህዶ ዲበ መናሰበት አከደው። ሓይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። ወዚር ካርጅየት ቻይና ዋንግ ዩ፣ ማለ 26 ኦክቶበር ዲብ መዲነት አዶሓ ቀጠር፣ ምስል ወዚር ካርጅየት ናይለ እብ ጣሊባን ለትትመራሕ ሕኩመት አፍጋኒስታን አሚር ካን ሙተቂ እንደ ትራከባ፣ ዲብ ክልኢተን ለድወል ወአህምየት ሕበር ለቡ ቀድያት መንጠቀት እንደ ረከዘው ህድገው። ራድኢት፣ ተጃረት ወዲፕሎማስየት ምን ለአግደ አጄንደት ናይለ ህድግ ክምሰል ዐለመ ትሸርሐ። ጣሊባን ዕላቀት ዲፕሎማስየት እግል ተዓቤ እባ ትወድዩ ለህሌት ጅህድ ምስል ሰብ ሰልጠት ትርክ ክምሰል ህድገትመ ልትዘከር። ምን ክፍለት ናይ ወርሕ ኦገስት ሰነት 2021 እግል አፍጋኒስታን መርሕ ለሀላ ጣሊባን፣ አስክ እላ ክም ሕኩመት ከብተ ምንመ ኢረክባ፣ ብዝሓት ድወል እግል ህድግ ዲፕሎማሲ ዐዙመት ወድያ እግሉ ክም ሀለያ ላኪን ልትሀደግ። ሩስያመ እብ ጀሀታ ምስል ጣሊባን እግል ትህደግ ዱሊት ክምታ እተ ሐልፈ ወክድ ቅሩብ ክምሰል ሸርሐት ለለሐብር ተቃሪር፣ ጣሊባን ዲብ ክፍለት ናይ እል ወርሕ ጎነ እብ ሩስያ ለትነዘመ እብ መስተቅበል አፍጋኒስታን ለሀድገ እጅትማዕ ሻረኮታ፣ ዕላቀት ክልኢተን ለጀሀት ክምሰል ለርኤ ልትሐበር። እብ ሰበብ ህጁም ሳይበር ዲብ ትጃረት ብትሮል መሻክል ክምሰል ጀረ እታ ሕኩመት ኢራን ማለ 26 ኦክቶበር ሐበረት። ለህጁም መአሰሳት ብትሮል ናያ ለአማማ ክምሰል ዐላ ለሐበረት ሕኩመት ኢራን፣ ሰብ መቅደረት ናይለ መጃል ለህጁም እግል ልካፍሖ ጅህድ ወዱ ክምሰል ሀለው ህዬ አከደት። ውዛረት ብትሮል ኢራን እታ ለሀበተ ሐብሬ፣ ለህጁም ለትጠወራ ቴክኖሎጂ ለልትነፈዐ መአሰሳታ ለአማማ ክምሰልቱመ ሐበረት። ኢራን እብ ትሉሉይ ህጁማት ሳይበር ጀረ ዲባ ክምሰል ጸንሐ ለሸርሖ ተቃሪር፣ እብ መአሰሰት ጀሳሰት እስራኤል ወአሜሪካ ለጀረ ክምሰልቱ ለአሽሮ። እት ወርሕ ጁላይ፣ እት ሸበካት እትሳላት ውዛረት መዋሰላት ኢራን እበ ገብአ ህጁም ሳይበር፣ ከደማት መዋሰላት ምድር ናይለ ዐድ ክምሰል ተዐጠላ ተቃሪር ሸሬሕ። ሐሽም እርሃብ ዳዕሽ ዮም 27 ኦክቶበር ዲብ ዒራቅ መንጠቀት ዲያላ እባ ወደዩ ህጁም ዝያድ 11 ሰብ ደሓን ክምሰል ትቀተለው ወሳእል እዕላም ሐበረያ። ርኢስ ዒራቅ በርሃም ሳልሕ ዲብ ናይ ትዊተር ሕሳቡ ዲብ ለከትበዩ ሐብሬ፣ ዒራቅ እግል ሐምረጎት ለገብአ ለለአትሐዝን ጀርቤ እንደ ሰቃ፣ መዋዲት ዳዕሽ እብ ህመለ እግል ኢልትረኤ፣ ቅዋተ ምን ዐዱ እግል ልትደገጎ ትላከ። መነዘመት ምጅልስ ቅራን ዲብ አፍገረቱ ተቃሪር አምን፣ ዲብ ዒራቅ ወሱርያ ሐድ 10,000 አንፋር ዳዕሽ ክም ሀለው፣ እት ረአስ አምን፣ መአሰሳት ተዕዲን ወመጫረይ ብትሮል ብንየት ተሕትየት ወዐዳጋታት ሄነ ህጁማት ክምሰል ወዱ ተአሽር። እት ሐልፋ ወርሐት የናይር ወጁን ዲብ ዕሙር ዐዳጋታት መዲነት በቅዳድ እብ ዳዕሽ እባ ለገብአ ህጁም ዝያድ 60 ነፈር ክምሰል ሞተው ተቃሪር ለአሽር። አርእስ ለአክባር እብ ድግማን። ዲብ አቅሊም ምግብ አስመረ ክልኦት መዋጥን ኮሮና ክምሰል ረክበዮም ተአከደ። እት አቅሊም ጋሽ ባርካ ዶር ስካን ዲብ ፈዓልየት በራምጃት ዐማር ተህደገ እቱ። ዲብ አፋምቦ ልትሸቀ ለሀለ ከዛን ንኡሽ ካፊ ማይ ጻብጥ ክም ሀላ ተአመረ። ወዚር ኻርጅየት ቻይና ምስል ናይ ጣሊባን ተንጅሆ ክም ሀድጋ ትሸርሐ። እብ ሰበብ ህጁም ሳይበር ዲብ ትጃረት ብትሮል ኢራን መሻክል ክምሰል ጀራ ተአመረ። ዳዕሽ ዮም ዲብ ዕራቅ እባ ወደዩ ህጁም ዝያድ 11 ሰብ ደሐን ቀተለው። ሒሳም መተቅብለትና አክባር እብ ዓመት እትላ አትማም ህሌና፣ ምስላ ታርፍ ለህለ በራምጃትና ነሐድገኩም።